15 ବରଷରୁ ଜେଲ୍ନୁ ବାହାରିଛେଁ, ଆର୍ ତମେ ମଦ କୁକୁରା ଆନ୍ତ କାହିଁ ଦାଲ୍ ପତରା ଦିନ ମତେ ସ୍ୱାଗତ କରୁଛ, ମୋର୍ ଜନ୍ମଦିନ ପାଳନ କରୁଛ, ହ୍ୟାପି ବର୍ଥଡେ କରୁଛ ନା ବୋ? ମୁଇଁ ହଉଛେଁ ସମ୍ବଲପୁରିଆ ଗୁଣ୍ଡ ପୁରୁଷୋତ୍ତମ। ଏ, ଚଲ ବୋ, ଚଲ, ଆମର ଆଡ୍ଡାକେ ଯିବା, ଚଲ। ଚଲ। ଚଲ, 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 ଚଲ। ଆରେ କାଲିଆ, ଇ ଆମର୍ ଆଡ୍ଡା କେନ୍ତା ନୂଆ ନୂଆ ଦିଶୁଛେ ରେ? 5 ବଛର ଥିନ୍ ସବୁ ବଦଲି ଗଲା। ହେନ୍ତା ନେ ସର୍ଦାର, ତମେ ଯେତେବେଲେ ଜେଲ୍କେ ଗଲ, ହେତେ ଦିନୁ ପୁଲିସ୍ ମାନେ ଅହରହ ଆସୁଥିଲେ, ହେଥିର୍ ଲାଗି ଆମେ ଆଡ୍ଡାକେ ଚେଞ୍ଜ କରିଦେଲୁ। ପୁଲିସ୍ ତ ପୁଲିସ୍, ତାର୍ ବୁଆ ହେଲେ ବି ଆମର୍ ଆଡ୍ଡାକେ ସୋର୍ ନି ପାଏ। କେତେ ଲୋକ୍ ଥିଲେ ରେ କାଲିଆ? କାଲିଆ ନି ସେ, ସର୍ଦାର, ସାଡେ କାଲିଆ ଅଛେ, ମୁଇଁ ଗୁରିଆ। Oh, no, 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 no. କେତେ ଜଣ ଥିଲେ ରେ ବଲିଆ? ଜଣେ ଥିଲେ ବସ୍। ହେ ଚୁତିଆ, ଶଲେ କୁକୁର ଶଲେ। ପାଞ୍ଚ ପାଞ୍ଚ ଜଣ ଥିଲ ଆର୍ ଜଣକର୍ ନୁ ମାର୍ ଖାଇକରି ପଲେଇ ଆଇଲ। ଶଲେ ମୋର୍ ନାଁ କେ ବଦନାମ କରିଦେଲ, ମୋର୍ ଇଜ୍ଜତ ନେଇଗଲ। ଶଲେ ତମକୁ ପୁଷବାର୍ ମୋର୍ ବେକାର ହେ ବୋ। ଯା ଯଦି ପଟେ ଦୁଇ ପଟ ପୁଷି ଦେତି, ଗୁରସ୍ ନାଇଁ ଦେଇକରି ସେ ମାଲିକ୍ କେ ଠକି ଯାତି। ଶଲେ ବାଲ୍ ଷ୍ଟାଇଲ୍ କଲେ ହେବା କାଁ, ବାଲ୍ ଷ୍ଟାଇଲ୍ କଲେ ହେବା କାଁ? ଆରେ ଏ କାଲିଆ, ଆମକୁ ଧରବାର୍ ଲାଗି କେତେ ଟଙ୍କା ଇନାମ ରଖିଛେ ରେ ସରକାର? ପୁରା 300 ଟଙ୍କା ସର୍ଦାର। ଶୁଣଲ ବେ, ପୁରା 300 ଟଙ୍କା। ଇଟା କାଁ ହେଲା ଯେ ସରକାର ରଖିଛେ ଜାନିଛ? ଇ ପାଖର ଆଖର ଗାଁରେ ରାତି ଅଧରାତି ଯେତେବେଲେ ଛୁଆମାନେ କାନ୍ଦସନ୍, ହେତ୍କି ବେଲେ ଛୁଆର ମା ବୁଆ ମାନେ କାଣା କହେସନ୍ ଜାନିଛ? ଶୁଇ ପଡ଼ ରେ ଧନୁ, ନେହେ ତ ସମ୍ବଲପୁରିଆ ଗୁଣ୍ଡା ଆସୁଛେ। ଇ ଶଲା କୁକୁର ଥିଲେ ମୋର୍ ଇଜ୍ଜତ କେ ପୁରା ମାଟି ମିଶେଇ ଦେଲା, ମାଟି, ମାଟି। ଶଲା ଗୁଣ୍ଡା ହଉଛ, ଗୁଣ୍ଡା, ଗୁଣ୍ଡା। ଶଲାକୁ ସଜା ମିଲବା, ବରାବର ସଜା ମିଲବା। ଆରେ କାଲିଆ, ଇ ଚକୁ ତିନ୍ କେତେ ଧାର ଅଛେ ରେ? କାଏଲ୍ ତ ପୁଜେଇ କରି ଆନିଥିଲି ସର୍ଦାର, ଥୁତା ଥୁତି ହେଇଯାଇଥିବା। ଚକୁ ଥୁତା ହେଇଗଲା। ହି ହି ହା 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 ହା। ଶଲେ, ହସୁଛ, ହସୁଛ। ଇ ବୁଝି ଲାଗି ତ ତମେ ମାର୍ ଖାଇକରି ପଲେଇ ଆଉଛ। ଶଲେ, ପେଟ୍ କେ ଟିକେ କମ ରେ, ପେଟ୍ କେ ଟିକେ କମ, ପେଟ୍ କେ ଟିକେ କମ ରେ, ପେଟ୍ କେ ଟିକେ କମ। ଅଣ୍ଡା ଅଣ୍ଡି ଖା। ଦୌଡ଼ା ଧୂପା ଟିକେ କରବ, ଦୌଡ଼ା ଧୂପା ଟିକେ କର। ଶଲାକୁ ପୁଷିକରି ମୋର୍ କିଛି ଲାଭ ନାଇନ। ସର୍ଦାର, ସର୍ଦାର, 9 ବାଜି ଯାଇଛେ, ଡାକମି କେଁ? ଅବଶ୍ୟ, ଡାକି ଆନ୍, ଡାକି ଆନ୍। ସର୍ଦାର, ସର୍ଦାର, ଆଜ ନୂଆ ପାର୍ଟି କେ ଆନଲେ ନ।